ଶିକ୍ଷାନୀତି ଓ ଶ୍ରୀ ଅରବିନ୍ଦ ଶୀର୍ଷକ ମଣ୍ଡଳ ସ୍ତରୀୟ ସମ୍ପାନ ଆୟୋଜିତ। କାର ଓ ଟ୍ରକ୍ ମଧ୍ୟରେ ଧକ୍କା, 3 ଜଣ ଆହତ ହୋଇଥିବା ସୂଚନା। ଫମ୍ନିସାମ୍ ପକ୍ଷରୁ ବର୍ଷାର ଛିଟା ସଙ୍ଗୀତ କାର୍ଯ୍ୟକ୍ରମ। ବ୍ରାହ୍ମଣୀ ଇଞ୍ଜିକନ୍ ସଂସ୍ଥାର ଶ୍ରମିକମାନଙ୍କ ନ୍ୟାର୍ଯ୍ୟ ପ୍ରାପ୍ୟ ପାଇଁ ଦାବିକୁ ନେଇ ଶ୍ରମିକ ସଂଗଠନ ପକ୍ଷରୁ ବିକ୍ଷୋଭ ଓ ଧାରଣା। ସୁନ୍ଦରଗଡ଼ ଜିଲ୍ଲାର ହେମଗିରି ବ୍ଲକରେ ଜନ ଅଭିଯୋଗ ଶୁଣାଣି ଶିବିର। ସେନାବାହିନୀରେ ଅଗ୍ନିବୀର ନିଯୁକ୍ତି ଯୋଜନାକୁ ନେଇ କଂଗ୍ରେସର ଗଣସତ୍ୟାଗ୍ରହ ଆୟୋଜିତ। ଢେଙ୍କାନାଳ ଜିଲ୍ଲା ସଦର ବ୍ଲକ ଉପଜିଲ୍ଲାପାଳଙ୍କ କାର୍ଯ୍ୟାଳୟଠାରେ ଜନ ଅଭିଯୋଗ ଶୁଣାଣି ଅନୁଷ୍ଠିତ। ମୁଖ୍ୟମନ୍ତ୍ରୀଙ୍କ ରିଲିଫ ପାଣ୍ଠିରୁ ସହାୟତା ପାଇଁ ଜିଲ୍ଲାପାଳଙ୍କୁ ଆବେଦନ। ଅଗ୍ନିପଥ ନିଯୁକ୍ତି ପ୍ରତିବାଦରେ ଢେଙ୍କାନାଳ କଂଗ୍ରେସ ତରଫରୁ ସତ୍ୟାଗ୍ରହ। ଓଡ଼ିଶା ସରକାରଙ୍କ ଜମିକୁ ଜବରଦଖଲ ଓ ଗ୍ରାମ ଲୋକଙ୍କୁ ହଇରାଣ ହରକତ ସମ୍ପର୍କରେ ଜିଲ୍ଲାପାଳଙ୍କୁ ଦରଖାସ୍ତ। ରାଉରକେଲା ସହରର ସେକ୍ଟର 5 ସ୍ଥିତ ଶ୍ରୀ ଅରବିନ୍ଦ ଯୋଗ ମନ୍ଦିର ସଭାକକ୍ଷ ଶ୍ରୀ ଅରବିନ୍ଦଙ୍କ 150ତମ ଜୟନ୍ତୀ ପାଳନ ଅବସରରେ ଶିକ୍ଷା କ୍ଷେତ୍ରରେ ବିବର୍ତ୍ତନ, ଜାତୀୟ ଶିକ୍ଷାନୀତି ଓ ଶ୍ରୀ ଅରବିନ୍ଦ ଶୀର୍ଷକ ଏକ ମଣ୍ଡଳସ୍ତରୀୟ ସମ୍ପାନ ଆୟୋଜିତ ହୋଇଯାଇଛି। କାର୍ଯ୍ୟକ୍ରମ ଆରମ୍ଭ ହୋଇଥିଲା ମାଙ୍କ ଯନ୍ତ୍ର ସଙ୍ଗୀତ ସହ ନିରବତା ଅବଲମ୍ବନରୁ। ଶିକ୍ଷୟିତ୍ରୀ ଜୟଶ୍ରୀ ମାନକୀ ଶ୍ରୀ ଅରବିନ୍ଦ କୃତ ସାବିତ୍ରୀ ମହାକାବ୍ୟର ଆବୃତ୍ତି କରିଥିଲା ବେଳେ ନମିତା ନାୟକ ମାତୃବନ୍ଦନା କରିଥିଲେ ଓ ଯୋଗମନ୍ଦିରର ସଭାପତି ଡକ୍ଟର ଜ୍ୟୋତ୍ସ୍ନା ପଟ୍ଟନାୟକ ସ୍ୱାଗତ ଭାଷଣ ଦେଇଥିଲେ। ଶିକ୍ଷାବିତ ଡକ୍ଟର କିଶୋରୀ ଦାସ ବିଷୟବସ୍ତୁର ପ୍ରାରମ୍ଭିକ ଅବତାରଣା କରିଥିଲା ବେଳେ ମୁଖ୍ୟ ଆଲୋଚକ ଭାବରେ ଯୋଗଦାନ କରିଥିଲେ ଖୋର୍ଦ୍ଧା DIET ଅଧ୍ୟକ୍ଷ ଡକ୍ଟର ତାପସ ନାୟକ ଓ ସଂଯୋଜନା କରିଥିଲେ ରଞ୍ଜିତ ଦାସ। ସାମ୍ପ୍ରତିକ ପରିସ୍ଥିତିରେ ଶିକ୍ଷା କ୍ଷେତ୍ରରେ ଶ୍ରୀ ଅରବିନ୍ଦଙ୍କ ଦର୍ଶନ କିପରି ପରିବର୍ତ୍ତନ ଆଣିପାରିବ ତାହା ଉଲ୍ଲେଖ କରିବା ସହ ଜାତୀୟ ଶିକ୍ଷାନୀତି 2020ରେ ମଧ୍ୟ ସେହି ଧାରାରେ ଛାତ୍ରଛାତ୍ରୀମାନଙ୍କ ଚେତନାର ପରିବର୍ତ୍ତନ ଆଣିବା ସହ ପ୍ରକୃତ ଭାରତୀୟ ରୂପେ ଗଢ଼ି ତୋଳିବାର ଲକ୍ଷ୍ୟ ଉଦ୍ଦିଷ୍ଟ କିପରି ରହିଛି ତାହା ଉଦାହରଣ ମାଧ୍ୟମରେ ଦର୍ଶାଇଥିଲେ। ଏହି କାର୍ଯ୍ୟକ୍ରମରେ ରାଉରକେଲା ସହରର ବିଭିନ୍ନ ବିଦ୍ୟାଳୟର ଛାତ୍ରଛାତ୍ରୀଙ୍କ ସମେତ ଶ୍ରୀ ଅରବିନ୍ଦ ପୂର୍ଣ୍ଣାଙ୍ଗ ଶିକ୍ଷା କେନ୍ଦ୍ର ରାଜଗାଙ୍ଗପୁର, ତେନ୍ସା, ବୀରମିତ୍ରପୁର, ବଣାଇଗଡ଼, ଦିଆମୁଣ୍ଡା, କୈସିରା, ଦେବଗଡ଼ ଓ ସୁନ୍ଦରଗଡ଼ର ଅଧ୍ୟକ୍ଷ ଓ ଶିକ୍ଷକ ଶିକ୍ଷୟିତ୍ରୀ ବୃନ୍ଦ ସକ୍ରିୟ ଭାବେ ଅଂଶଗ୍ରହଣ କରିଥିଲେ। ସୋମବାର ଦିନ ରାଉରକେଲା ସହରର ହନୁମାନ ବାଟିକା ଛକ ନିକଟସ୍ଥ ରିଙ୍ଗ ରୋଡ଼ରେ ଏକ ଚଳନ୍ତା ଟ୍ରକ୍କୁ ଏକ କାର୍ ଧକ୍କା ଦେଇଛି। ଏହି ଦୁର୍ଘଟଣାରେ କାର୍ର ଅନେକ ଅଂଶ ଭାଙ୍ଗିରୁଜି ଯାଇଛି। ଦୁର୍ଘଟଣା ଘଟିବା ପରେ କାର୍ରେ ଥିବା ସମସ୍ତ ବ୍ୟକ୍ତି ଘଟଣାସ୍ଥଳରୁ ଫେରାର ହୋଇଯାଇଥିଲେ। ଏ ସମ୍ପର୍କରେ ସୂଚନା ପାଇବା ପରେ ପୋଲିସ ଘଟଣାସ୍ଥଳରେ ପହଞ୍ଚି ମାମଲାର ତଦନ୍ତ ଆରମ୍ଭ କରିଛି। ରାଉରକେଲା ସହରର ଅଗ୍ରଣୀ ସଙ୍ଗୀତ ଅନୁଷ୍ଠାନ ହମ୍ ନିଷାଦ ପକ୍ଷରୁ ବର୍ଷାର ଛିଟା ସଙ୍ଗୀତ କାର୍ଯ୍ୟକ୍ରମ ସ୍ଥାନୀୟ ସିଭିକ୍ ସେଣ୍ଟରଠାରେ ଅନୁଷ୍ଠିତ ହୋଇଯାଇଛି। ଅନୁଷ୍ଠାନର ମୁଖ୍ୟ ଡକ୍ଟର ସଞ୍ଚିତା ଚୌଧୁରୀଙ୍କ ଅଧ୍ୟକ୍ଷତା ଓ ମହମ୍ମଦ କାସିମ୍ଙ୍କ ଆବାହକତ୍ୱରେ ଆୟୋଜିତ ଏହି ସଙ୍ଗୀତ ବିଚିତ୍ରା କାର୍ଯ୍ୟକ୍ରମ ପ୍ରଦର୍ଶିତ ହୋଇଥିଲା। ଏଥିରେ ଦୀପିକା ମହିଳା ସଂହତିର ସଭାପତି ସୀମା ଭୌମିକ ମୁଖ୍ୟ ଅତିଥି ଓ ସମ୍ମାନିତ ଅତିଥି ଭାବେ ଦୀପିକା ମହିଳା ସଂହତିର ଉପସଭାପତି ଇନ୍ଦ୍ରାଣୀ କୁଣ୍ଡୁ, ସମାପିକା ସାହୁ, RSP ପ୍ରୋଜେକ୍ଟ ED PK ସାହୁ, ମହାପ୍ରବନ୍ଧକ SK ମଲ୍ଲିକ, ମହାପ୍ରବନ୍ଧକ ବିଜୟ କୁମାର ରାଉତ, ସଞ୍ଚାର ବିଭାଗର ମୁଖ୍ୟ ଅର୍ଚ୍ଚନା ଶତପଥୀ ପ୍ରମୁଖ ଅତିଥି ଭାବେ ଯୋଗଦେଇ କାର୍ଯ୍ୟକ୍ରମକୁ ଉଦ୍ଘାଟନ କରିଥିଲେ। ଏଥିରେ ବିଭିନ୍ନ ବର୍ଗର ବ୍ୟକ୍ତିମାନେ ଯୋଗଦେଇ ଭିନ୍ନ ଭିନ୍ନ ପ୍ରକାରର ସଙ୍ଗୀତ ପରିବେଷିତ କରିଥିଲେ। ଏଥିରେ ବହୁ ସଂଖ୍ୟାର ସଙ୍ଗୀତ ପ୍ରେମୀ ଦର୍ଶକ ଯୋଗଦେଇ ଏହାକୁ ଉପଭୋଗ କରିଥିଲେ। ମୁଁ ହମ୍ ନିଷାଦ ଆଣ୍ଡ ଇନଷ୍ଟିଟ୍ୟୁସନ୍ ଅଫ୍ ମ୍ୟୁଜିକ୍ କଲଚର ଆଣ୍ଡ ଏଜୁକେସନ୍ର ଡିରେକ୍ଟର ଡକ୍ଟର ସଞ୍ଚିତା ଚୌଧୁରୀ। ଆଜି ଡେଲ୍ୟୁଜ୍ 2022 ହେଉଛି, ଏଇଟା ପ୍ରତିବର୍ଷ ହେଉଛି, କିନ୍ତୁ କୋଭିଡ଼ ପାଇଁ 2 ବର୍ଷ ହୋଇପାରିଲାନି। ତ ଆମର ଏଇ ଆୟୋଜନ ଯେଟା ହେଇଛି ମ୍ୟୁଜିକ୍ ପାଇଁ, ସଙ୍ଗୀତକୁ ନେଇକରି, ସାହିତ୍ୟ ସଙ୍ଗୀତ କଳା ଏଇ ସମସ୍ତ ଜିନିଷକୁ ନେଇକରି ଆମେ ହମ୍ ନିଷାଦ ଚାଲୁ କରିଥିଲୁ। ଆରମ୍ଭ ହେଇଥିଲା 2014ରେ, 14-15 ଏଇ କାର୍ଯ୍ୟକ୍ରମ ଗୁଡ଼ା ହେଉଛି। ଆଉ ଆମର ଯେଟା ଭିଜନ୍ ସେଇଟା ହେଲା କି ଫାଇଟିଂ ଡିପ୍ରେସନ୍, ଲିଭିଂ ୱିଥ୍ ପ୍ୟାସନ୍। ଡିପ୍ରେସନ୍ ମୁଁ ଭାବୁଛି କି ଆଜିକାଲି ଏତେ ଷ୍ଟ୍ରେସ୍, ଏତେ କମ୍ପିଟିସନ୍, କମ୍ପାରିଜନ୍, ଏତେ ଭାଗ ଦୌଡ଼, ସେଥିପାଇଁ ସଙ୍ଗୀତ ବା ଯେକୌଣସି କଳା ହଉ କି ପ୍ୟାସନ୍ ହଉ, ସେଇଟା ଯଦି ସଙ୍ଗୀତ କହନ୍ତୁ କି ଯେକୌଣସି କଳା କି ଟ୍ୟାଲେଣ୍ଟ, ସେଇଟା ପ୍ରତିଭା ଯେଉଁଗୁଡ଼ା ସେଇଟା ଭଗବାନ ମନୁଷ୍ୟକୁ ଦେଇକି ପଠାଉଛନ୍ତି। ଜଣ ଜଣକୁ ଜାଣିବା ବହୁତ ପ୍ରୋବ୍ଲେମ୍, କିନ୍ତୁ ଯେମିତି କସ୍ତୁରୁ
कस्तूरीर सुगंध सेमती एमती ही आपण पाइबे सेमती जहार भितरे कला अच्छी टैलेंट अच्छी सेटा एमती ही जानी परिबे किंतु जदि निजे आमे बुझी परिबे सेटा ग्रूम्ड हवा जत्ते छोटरु करिबा सेटा बहुत माने इट गिव्स अ ग्रेट एडवांटेज हाँ आमे सेटा बहुत आमर आम पाखे बहुत एमती अंडर प्रिविलेज पिला माने भी अच्छा आमे जाऊछु विभिन्न जगार आउ सोशल मीडिया रे भी कहूँ आउ एमती मीडिया रे भी कि लोक माने आसंतु आमे संगीत सिखोचु एंड वी टीच बोथ ट्रेडिशन एज वेल एज मॉडर्न कंटेम्पोररी सॉन्ग्स एंड दिस इज आवर स्ट्रेंथ बिकॉज वी आर ट्रेन्ड इन बोथ मु हिंदुस्तानी संगीत रे भी ट्रेन्ड एंड वेस्टर्न रे भी तो बोथ आई एम अ टीचर एज वेल एज परफॉर्मर सो व्हाट एवर वी आर डूइंग वी आर एवरी डे आई एम लर्निंग आई एम माई सेल्फ अ लर्नर सो आई ट्राई टू बी अ लिटिल बिट ऑफ टीचर ऑल्सो थैंक यू राउरकेला और आखपाख अंचल विभिन्न रेलवे ठिका कम कर ब्राह्मणी इंजिकन यह संस्था कार्यरत 75 जन श्रमिक से न्याज्य दाबी विशेषकर बकेया प्राप्य पाइबा विक्षोभ प्रदर्शन हो हिंद मजदूर सभा सहबंधित सुंदरगढ़ जिला शिल्पांचल श्रमिक सभार साधारण संपादक दिगंबर महांती नेतृत्व में ही विक्षोभ और धारणा होता वरिष्ठ पुलिस अधिकारी प्रतिश्रुति परे सेमानक दाबी पूरण हेबा संभव हेबो बोली श्री महांती आशा करिसेंत मु दिगंबर महांती हिंद मजदूर सभा राज्य संपादक सुंदर डिस्ट्रिक्ट इंडस्ट्रियल संघ सभा साधारण संपादक साउथ ईस्टर्न रेलवे जो काम आमर एसटीआई फ्लाईओवर ब्रिज कहतु आईटीआई फ्लाईओवर ब्रिज कहतु बा आमर जो 4 नंबर जो ट्रैक आसला झारसुगुड़ा रु राउरकेला सॉरी 3 नंबर ट्रैक जो राउरकेला झारसुगुड़ा एवं राउरकेला रु रांची जो 2 नंबर ट्रैक गला से ब्राह्मणी इंजिकन काम कर ब्राह्मणी इंजिकन रो निज निज डायरेक्टर भितर तर झगड़ा ही ये लोक मानक चार मस दरमा देना आंकु 7 वर्ष जो काम करा काम बंद कले आईनगत आंकु छटेई प्राप्य दिया ताकु देना एणु 75 लोक ये धारणा देवा बाध्य कारण ये जो मालिक बबलू डालमिया ये जाते थाना रे गत मे मसरे कमिटमेंट कर आईआईसी सामने रे जे लेबर ऑफिस की मु एवं मोर जो दुज डायरेक्टर अच्छा दिव्यज्योति बेहरा एवं से अग्रवाल ये दुज को नेबी एवं मुझे से मोर स्टेटमेंट देवी पिला मानकर जो प्राप्य केमती मिल जेहेतु सी ना आम सहित तो कंटाक्ट रखिले ना फोन उठेले ना लेबर ऑफिस रो सहयोग कले तेणु जेहेतु नकले आम ये आज धारणा देलु किंतु पुलिस प्रशासन सहयोगिता एवं उपदेश मुताबक आम ये धारणा को शिफ्ट करूचु K4/5 जोटा कि ब्राह्मणी इंजिकन जो ऑफिस अच्छी सेठी एवं आ भितर आम जो मैडम अच्छा SDPO सी कमिटमेंट कर पुलिस प्रशासन निश्चिंत भाव समस्त को डक यार समाधान कर आम पुलिस प्रशासन उपरे विश्वास रखीचु भरोसा रखीचु एवं श्रमिक मानक जो प्राप्य अच्छी निश्चिंत भाव ये पुलिस प्रशासन एवं राज्य प्रशासन मध्यम आम पाइपरबू एवं ताद्वारा जेहेतु रेलवे अथॉरिटी चाहते पेमेंट करने को आम चाहूँ पुलिस प्रशासन सहयोग करूँ राज्य प्रशासन जो अच्छे सहयोग करूँ एवं लेबर डिपार्टमेंट एमती करणु यादारा श्रमिक मान जो प्राप्य पाई पाई यादारा समस्त जो मैंने कि ये देश को गठन करमिक प्राप्य निहाती मिलवा दरकार निकटरे सुंदरगढ़ जिले में जिलापाल भाव जोगद डाक्टर पराग हसद गाभाली जिलार सीमावर्ती अंचल हेमगिरी ब्लॉक रे जन अभियोग शुणाणी अनुषित हो अवसर में हेमगिरी अंचल विभिन्न उन्नयन प्रकल्प संपर्क में अवगत होगा सहित यह सबू प्रकल्प संपर्क में जनसाधारण मतामत शुणीते सहित जनसाधारण विभिन्न अभियोग और समस्या संपर्क में यथाशीघ्र आवश्यक पदक्षेप नेबाकू परामर्श देते जिलापाल
ଏହି ଶିବିରରେ ସୁନ୍ଦରଗଡ଼ ଆରକ୍ଷୀ ଅଧୀକ୍ଷକ ସାଗରିକା ନାଥଙ୍କ ସମେତ ଜିଲ୍ଲା ପରିଷଦ ମୁଖ୍ୟ କାର୍ଯ୍ୟନିର୍ବାହୀ ଭୈରବ ସିଂହ ପଟେଲ, ବ୍ଲକ ଅଧିକାରୀ ଓ ଅନ୍ୟ ବିଭାଗୀୟ ଅଧିକାରୀମାନେ ଉପସ୍ଥିତ। ଭାରତୀୟ ସେନାର ତିନି ବିଭାଗ ସ୍ଥଳସେନା, ନୌସେନା ଓ ବାୟୁସେନାରେ ନୂତନ ଭାବେ ଆରମ୍ଭ ହୋଇଛି ଅଗ୍ନିବୀର ଯୋଜନା। ଏହି ଯୋଜନାକୁ ନେଇ କଂଗ୍ରେସ ଦଳ ପକ୍ଷରୁ ସୋମବାର ଦିନ ବିଭିନ୍ନ ସ୍ଥାନରେ ଗଣସତ୍ୟାଗ୍ରହ ଆୟୋଜନ କରାଯାଇଛି। ଏହି ସତ୍ୟାଗ୍ରହ ମାଧ୍ୟମରେ ଅଗ୍ନିବୀର ଯୋଜନାକୁ ବିରୋଧ କରାଯିବା ସହିତ କେନ୍ଦ୍ର ସରକାର ଓ ପ୍ରଧାନମନ୍ତ୍ରୀଙ୍କୁ ସମାଲୋଚନା କରାଇଛନ୍ତି କଂଗ୍ରେସ ନେତା ଓ କର୍ମୀ। ଏହି ଅବସରରେ ରାଉରକେଲା ସହରର ପାନପୋଷ୍ଟ ଛକ, ଗାନ୍ଧୀ ଛକ ନିକଟରେ ରାଉରକେଲା ନିର୍ବାଚନ ମଣ୍ଡଳୀ ଅନ୍ତର୍ଗତ ସତ୍ୟାଗ୍ରହ କରାଯାଇଛି। ଏଥିରେ ଦଳର ବରିଷ୍ଠ ନେତା ବୀରେନ ସେନାପତି, ମଧ୍ୟବର୍ତ୍ତୀକାଳୀନ ଜିଲ୍ଲା ସଭାପତି ଦେବବ୍ରତ ବିହାରୀ ଓ ଅନ୍ୟମାନେ ଉପସ୍ଥିତ ଥିଲେ। ପୂର୍ବାହ୍ନ 11:00 ଅପରାହ୍ନ 1:00 ପର୍ଯ୍ୟନ୍ତ ହୋଇଥିବା ଏହି ସତ୍ୟାଗ୍ରହ କାର୍ଯ୍ୟକ୍ରମରେ ମହିଳା ମୋର୍ଚ୍ଚା, ଯୁବ ମୋର୍ଚ୍ଚା ଓ ଛାତ୍ର ମୋର୍ଚ୍ଚାର ନେତା ଓ କର୍ମୀମାନେ ଉପସ୍ଥିତ ଥିଲେ। ସେହିଭଳି ରଘୁନାଥ ପାରି ନିର୍ବାଚନ ମଣ୍ଡଳୀ ଅନ୍ତର୍ଗତ ସତ୍ୟାଗ୍ରହ କାର୍ଯ୍ୟକ୍ରମ ଆମ୍ବାଗନ ଛକ ନିକଟରେ ଅନୁଷ୍ଠିତ ହୋଇଯାଇଛି। ଏଥିରେ ଯୁବ ନେତା ପ୍ରଶାନ୍ତ ସେଠୀ, ରବି ରାୟ ଓ ପ୍ରଭାତ ମହାପାତ୍ରଙ୍କ ସମେତ ଶତାଧିକ ନେତା ଓ କର୍ମୀ ସାମିଲ ହୋଇଥିଲେ। ଆକ୍ଚୁଆଲି ଆଜି ଭାରତବର୍ଷରେ ସର୍ବପ୍ରଥମେ ଭାରତୀୟ ଜାତୀୟ କଂଗ୍ରେସ ଆଜି ଏ ଆନ୍ଦୋଳନକୁ ଓହ୍ଲାଇଛି ଏବଂ ତାର ନିର୍ଦ୍ଦେଶରେ ପ୍ରଦେଶ କଂଗ୍ରେସ ତରଫରୁ ଆଜି ରଘୁନାଥପଲ୍ଲୀ ନିର୍ବାଚନ ମଣ୍ଡଳୀରେ ଆଜି ରାଉରକେଲା ଜିଲ୍ଲା କଂଗ୍ରେସ କମିଟି ତରଫରୁ ଆଜି ଆମେ ସାଧାରଣ ଜନତା ଏବଂ ଯୁବମାନଙ୍କର ସ୍ୱରକୁ ନେଇ, ଯୁବ ନେତୃତ୍ୱଙ୍କ ସ୍ୱରକୁ ନେଇ ଆଜି ଆମେ ଏ ସତ୍ୟାଗ୍ରହ ରଖିଛୁ। କେବଳ ଭାରତ ସରକାର ଯେଉଁ ଯୁବମାନଙ୍କ ପାଇଁ ଯେଉଁ ଅନ୍ୟାୟ କରିଛି, ଆଜି ଶହ ଶହ କମ୍ପାନୀ କର୍ପୋରେଟ୍ ହାଉସ୍ ହୋଇଗଲାଣି, ଆଜି ବିଭିନ୍ନ ପ୍ରକାର କମ୍ପାନୀ ବିକ୍ରି ହେବାକୁ ଗଲାଣି। ଯାହା ଭାରତ ସରକାର ଆଜି ଯାହା କରୁଛି, ମୋଦି ସରକାର ଆଜି ତାଙ୍କର ବିଭିନ୍ନ ପ୍ରକାର ଯେଉଁ 70 ବର୍ଷର ଭାରତୀୟ ଜାତୀୟ କଂଗ୍ରେସ ଯାହା କରିଥିଲା, ଆଜି ତା ବିକ୍ରି କରିବାକୁ ଏ ଭାରତୀୟ ଜନତା ପାର୍ଟି ବସିଲାଣି। ସେହି ପରିପ୍ରେକ୍ଷୀରେ ଆଜି କଂଗ୍ରେସ ଦଳ ଆଜି ରାଜରାସ୍ତାକୁ ଓହ୍ଲାଇଛି, ସାଧାରଣ ଜନତା ସ୍ୱରକୁ ନେଇ ଆଜି ଯୁବମାନଙ୍କ ପାଇଁ ଯେଉଁ ଅନ୍ୟାୟ ହୋଇଛି, ସେ ଅନ୍ୟାୟକୁ ଆମେ ବରଦାସ୍ତ କରିବ ନାହିଁ କଂଗ୍ରେସ ଦଳ। ସେହି ପରିପ୍ରେକ୍ଷୀରେ ଆଜି ଆମେ ଯେଉଁ ଅଗ୍ନିପଥ ଯୋଜନା ଆଜି ସେମାନେ ଯେଉଁ ପ୍ରଣୟନ କରିଛନ୍ତି, ସେ ଅଗ୍ନିପଥ ଯୋଜନାକୁ ଆମେ ଘୋର ବିରୋଧ କରୁଛୁ ଏବଂ ଅନ୍ୟାୟ ବିରୋଧରେ ଆମେ ଆଜି ସାଧାରଣ ଜନତାଙ୍କୁ ନେଇକି ସ୍ୱରକୁ ନେଇକି ଲଢ଼ିବୁ ଏବଂ ଆଗାମୀ ଦିନରେ ଯଦି ସେ ଦାବି ଆମର ପ୍ରତ୍ୟାହାର ନ କରାଯାଏ, ତାହେଲେ ଆମେ ବହୁତ କିଛି ରାଜ୍ୟ କଂଗ୍ରେସ ଏବଂ ରାଉରକେଲା କଂଗ୍ରେସ ଆମେ ହାତକୁ ନେବୁ ଏବଂ ରାଜରାସ୍ତାରେ ଓହ୍ଲାଇବୁ। ଅନ୍ୟପକ୍ଷରେ ସୁନ୍ଦରଗଡ଼ ଜିଲ୍ଲାର ବୀରମିତ୍ରପୁର ବସ୍ଷ୍ଟାଣ୍ଡ ନିକଟରେ ବୀରମିତ୍ରପୁର ଟାଉନ୍ କଂଗ୍ରେସ ପକ୍ଷରୁ ଗଣସତ୍ୟାଗ୍ରହ ଆୟୋଜିତ ହୋଇଯାଇଛି। ବରିଷ୍ଠ କଂଗ୍ରେସ ନେତା ସାଜିଦ ଅହମ୍ମଦ, ବିକ୍ରମ ପଟ୍ଟନାୟକଙ୍କ ସମେତ ସୁଶୀଲ କିଣ୍ଡୋ ପ୍ରମୁଖଙ୍କ ସମେତ ଦଳର ନେତା ଓ କର୍ମୀମାନେ ଉପସ୍ଥିତ ରହି ସତ୍ୟାଗ୍ରହ କରିଥିଲେ। ଏହା ସହିତ କେନ୍ଦ୍ର ସରକାରଙ୍କ ବିଭିନ୍ନ ଜନବିରୋଧୀ ନୀତିର ସମାଲୋଚନା। ବିକ୍ରମ ପଟ୍ଟନାୟକ, ସାଧାରଣ ସମ୍ପାଦକ, ସୁନ୍ଦରଗଡ଼। ଆମେ କଂଗ୍ରେସ ପାର୍ଟି ଆଜି ସୁଶୀଲ ବାବୁଙ୍କ ନେତୃତ୍ୱରେ ବିଜେପିର ଏଇ ଯେଉଁ ପ୍ରୋଜେକ୍ଟ ପାସ୍ କରୁଛି, ତା ବିରୋଧରେ ଆମେ ଧାରଣା ଦେଉଛୁ ଓ ଆଗାମୀ ଦିନରେ ଆଜି ଏହାର ଜୋରଦାର ବିରୋଧ କରିବୁ। ଯେଉଁ ପ୍ରକାର ସିଏ ଭାରତବର୍ଷର ନୌଯବାନଙ୍କର ଖେଳରେ ସେ ଖେଳୁଛି ଜୀବନରେ, କାହିଁକି 4 ବର୍ଷରେ ବଡ଼ ହୋଇଯିବନି, କିନ୍ତୁ 4 ବର୍ଷ ତା'ର ଯେଉଁ 4 ବର୍ଷ ପାଠ ପଢ଼ିକି ତାକୁ 4 ବର୍ଷ ଚାକିରି କଲାପରେ ତାକୁ ଯେଉଁ ଫୋର୍ସ ଗଭର୍ଣ୍ଣମେଣ୍ଟ ହଟେଇଦେବ, ସେ ଯେଉଁ ଯୋଜନା ଚଲେଇଛି ଦେଶକୁ, ଏମିତି ତ ବିକି ଦେଇ ସାରିଲାଣି ବଡ଼ ବଡ଼ ଶିଳ୍ପପତିକୁ। ଲାଷ୍ଟ ସିଏ ଏଇ ଯେଉଁ ଆମର ଭାରତର ସେନାବାହିନୀକୁ ବି ସେ ବିକିଦେବାର ଚାଞ୍ଚଲ୍ୟ କରୁଛି ଏହି ମାଧ୍ୟମରୁ, କାହିଁକି ସେଥିପାଇଁ ତ ସେ ପ୍ରାଇଭେଟାଇଜେସନ୍ ସବୁ କରୁଛି। ଆଜି 4 ବର୍ଷ କଲା, କାଲି 2 ବର୍ଷ କଲା, କାଲି 1 ବର୍ଷ କରିବ, ତାପରେ ଲୋକଙ୍କୁ କହିବ ତୁମେମାନେ ସିକ୍ୟୁରିଟିରେ ଲଗେଇଦେବି, ବ୍ୟାଙ୍କରେ ଲଗେଇଦେବି, ଆଦାନୀରେ ଲଗେଇବି କି ଅମ୍ବାନୀରେ ଲଗେଇବି, କିନ୍ତୁ ସବୁ ଭୁଲ ତଥ୍ୟ। ଆଜି ଲୋକ ଜାଗୃତ ହେଲେଣି, ଆଜି କଂଗ୍ରେସ ପାର୍ଟି ସାଙ୍ଗରେ ଭାରତବର୍ଷର ସବୁ 9 ଜଣ ଆମ ସାଙ୍ଗରେ ଅଛନ୍ତି, ଆମେ ତାଙ୍କୁ କଡ଼ାକଡ଼ି ଜବାବ ଦେବୁ ଓ ଆଗାମୀ ଦିନରେ ଏହାର ଜୋରଦାର ଆନ୍ଦୋଳନ କରିବା ଆମେ ଚେତାବନୀ ଦେଉଛୁ। ମୁଁ ସୁଶୀଲ କୁମାର ଖିଣ୍ଡୋ, ପୂର୍ବତନ PCC ମେମ୍ବର। ଦେଖନ୍ତୁ, BJP ସରକାର, ମୋଦି ସରକାର ଯେଉଁଠି ଅଗ୍ନିପଥ ସ୍କିମ୍ ଯେଉଁଟା ଆଣିଛି, ଏଇଟା ଆମେ ସମ୍ପୂର୍ଣ୍ଣ ବିରୋଧ କରୁଛୁ। ଆମର ଶରତ ପଟ୍ଟନାୟକ ଓଡ଼ିଶା ପ୍ରଦେଶ କଂଗ୍ରେସ ସଭାପତିଙ୍କ ନେତୃତ୍ୱ କ୍ରମେ ଆଜି ଆମେ ଏଇ ବୀରମିତ୍ରାପୁର ନିର୍ବାଚନ ମଣ୍ଡଳୀରେ ଆମେ ସମସ୍ତେ ବିରୋଧ କରୁଛୁ। ଦେଖନ୍ତୁ, ଏଇ ବିଲ୍ ଯଦି ଆପାସ ନ କଲେ, ସାରା ଆପଣମାନେ ଦେଖୁଥିବେ TV ମାଧ୍ୟମରେ,
ଯେଉଁଟାକି ଅନ୍ୟାନ୍ୟ ରାଜ୍ୟରେ ଯେଉଁଭଳି ଦଙ୍ଗା ହେଉଛି, ସିଏ ଯଦି ଏପଟେ ବିଲ୍ଟା ଅପାସ୍ ନେଲେ ଆମେ ରୋଡ଼ ରାସ୍ତାରେ ହେଲେ ଏବେ ତାକୁ ବିରୋଧ ଆମେ କରିବା କଂଗ୍ରେସ ଆମର ଜାତୀୟ କଂଗ୍ରେସ ତରଫରୁ। ଆମେ ନିର୍ମିତ୍ରା ନିର୍ବାଚନ ମଣ୍ଡଳୀ ଶପଥ ନେଉଛୁ ଆଜି, ଯେଉଁଥିରେ କି ଆଗାମୀ ଦିନରେ ଏହାର ବିରୋଧ ଆମେ ଜାରି ରଖିବୁ। ସାଜିଦ ଅହମ୍ମଦ, ସଭାପତି ବିରମିତପୁର ଟାଉନ କଂଗ୍ରେସ କମିଟି। ଇଏ ଦେଖନ୍ତୁ, ଯେଉଁ ମୋଦି ସରକାର ଯେଉଁଭଳିଆ ଅଗ୍ନିପଥ ସ୍କିମ୍ ଆଣିଛି, ମାନେ ୟୁଥ୍କୁ 4 ବର୍ଷରେ ସେ ରିଟାୟାରମେଣ୍ଟ ହୋଇଯିବ, 17ରୁ 21 ବର୍ଷ ପର୍ଯ୍ୟନ୍ତ ସେ ଚାକିରିରେ କରିବେ, ତାପରେ ରିଟାୟାରମେଣ୍ଟ, ତାପରେ କରିବେ କ'ଣ। ତ ଏଇଭଳିଆ ମାନେ ସ୍କିମ୍ ଯେଉଁଟା ଲୋକକୁ ଭୂଆଁ ବୋଳେଇବା ପାଇଁ, ଛାତ୍ର ଯୁବକମାନଙ୍କୁ ମାନେ ଭବିଷ୍ୟତକୁ ଖରାପ କରିବା ପାଇଁ ଯେଉଁ ସ୍କିମ୍ ଆଣିଛି, ଏହାକୁ ଆମର AICC ସଭାପତି ଶ୍ରୀମତୀ ସୋନିଆ ଗାନ୍ଧୀ ତଥା ଆମର ନେତା ଶ୍ରୀ ରାହୁଲ ଗାନ୍ଧୀ, ଆମର ପ୍ରଦେଶ କଂଗ୍ରେସ କମିଟିର ସଭାପତି ଶରତ ପଟ୍ଟନାୟକ, ତାଙ୍କ ଆଦେଶରେ ଆମେ ଆଜି ବୀରମିତ୍ରପୁର କନ୍ଷ୍ଟିଚୁଏନ୍ସିରେ ଏହି ପ୍ରୋଗ୍ରାମ କରୁଛୁ। ଆଉ ଏହାକୁ କଂଗ୍ରେସ ପାର୍ଟି ପୁରାପୁରି ବିରୋଧ କରୁଛି। ଏଇଟା ଭବିଷ୍ୟତ ଯୁବକର ଭବିଷ୍ୟତକୁ ଏମାନେ ଖେଳବାଡ଼ କରୁଛନ୍ତି, ଆଉ ଏଇଭଳିଆ ସ୍କିମ୍କୁ ଆମେ କଦାପି ମାନେ ଆକ୍ସେପ୍ଟ କରିବୁନି, ଆଉ ଏହାକୁ ଆମେ ବିରୋଧ କରିବୁ। ଆଉ ଆଜି ସାରା ଓଡ଼ିଶାରେ ଏଇଟା ଚାଲିଛି, ଆଗାମୀ ଦିନରେ ପୁରା ଭାରତବର୍ଷରେ ଏଇଟାକୁ କଂଗ୍ରେସ ପାର୍ଟି ବିରୋଧ କରିବ। କଂଗ୍ରେସ ପାର୍ଟି ସଦାବେଳେ ଦେଶବାସୀଙ୍କ ସହିତ ଅଛି, ଯୁବକଙ୍କ ସହିତ ଅଛି, ଆଉ ଯୁବକଙ୍କ ଭବିଷ୍ୟତ ପାଇଁ ଆମେ ସଦାବେଳେ ଠିଆ ହୋଇଛୁ, ଆଉ ସେଇଥିପାଇଁ ଆଜି ଆମେ ଏଇ ଅଗ୍ନିବୀରକୁ ବିରୋଧ କରୁଛୁ। सोना दिलों को करीब लाता है। सोना ही पीढ़ियों को जोड़ता है। सोना ही नए रिश्तों को समेटता है। सोना ही रिश्तों के धागे को मजबूत करता है। सोना रिश्तों को जोड़ता है। सोना ही लम्हों को रोशन करता है। ज्वेलर्स ऑफ जनरेशन, जय हिंद एंड सन्स ज्वेलर्स, मेन रोड, राउरकेला। सिटी इंग्लिश स्कूल affiliated to ICSE New Delhi. Now admission open for playgroup, nursery, LKG, UKG and standard 1 onwards. City English School have qualified, experienced and caring teachers, fully equipped audio visual labs, well equipped computer labs, regular co-curricular and extracurricular activities, outdoor visits and social activities, spacious and airy classrooms. Contact for admission and details, City English School near Raurkela Railway Station, Raurkela. Contact number 933-7400-865 and City English School, Gandhinagar Sector E, Banda Munda. City English School, AM 12 and 13, Basanti Colony, Raurkela. Contact number 933-7400-865 and 98612-56400. गजानन वैरायटी स्टोर, ए हाउस ऑफ रेडीमेड गारमेंट, टेक्सटाइल एंड साड़ीज, जेंट्स लेडीज व किड्स का फैमिली फैशन स्टोर। जेंट्स और लेडीज के रेडीमेड गारमेंट्स में आपको चाहिए जो गजानन वैरायटी स्टोर में सब है वो। महिलाओं के लिए ब्राइडल साड़ी, लहंगा,
सिल्क एंड फैंसी कॉटन संबलपुरी साड़ियाँ ही साड़ियाँ एवं सलवार सूट का लेटेस्ट कलेक्शन। रेमोंड, सियाराम, अरविंद जैसी प्रसिद्ध कंपनियों की सूटिंग शर्टिंग, केलर, लोमेंट, इंटरग्रिटी, ड्यू, क्लासिक पोलो, जॉकी आदि कंपनियों के मेंस वेयर, लेडीज वियर, बॉयज, गर्ल्स एंड किड्स पार्टी वियर का सुपर कलेक्शन। याद रखें, हमारी कोई ब्रांच नहीं है, ओनली एंड ओनली गजानन वैरायटी स्टोर, पावर हाउस रोड, राउरकेला। मोबाइल नंबर। सुंदरगढ़ जिले में एकमात्र डीलर जोंठी आपनो टीवीएस राइडर अपाचे लिमिटेड एडिशन टीवीएस जुपिटर 125 सीसी अन्य वाहन सह सहजरे उपलब्ध पाई परिवे जे कोनोसी टू व्हीलर किनिले ता सह हेलमेट एवं फ्यूल संपूर्ण मागणा आपनको अनुरोध कि आपण माने आमो शोरूम विजिट करंतु जहां कि त्रिदेव होटल एवं सर्किट हाउस पाखरे अछि पानपुर चौक राउरकेला रे बुकिंग करिया पई आज ही संपर्क करंतु 8114372181 रे किंबा 9078988824 रे यूनिक टीवीएस। सोमवार दिन ढेंकानाळ जिला सदर ब्लॉक अंतर्गत उपजिलापालंक कार्यालय ठारे एक जन अभियोग सुनाणी अनुष्ठित हो जाइछि। एही सुनाणी रे जिलापाल सरोज कुमार सेठी, आरक्षी अधीक्षक दिव्या भी, जिला मुख्य चिकित्सा अधिकारी अशोक कुमार दास, सदर उपजिलापाल सुश्री स्निग्धाराणी धळ, अतिरिक्त आरक्षी अध्यक्ष विकास देहुरी, अतिरिक्त प्रकल्प निर्देशक सरोज कुमार दत्त, बीडीओ सुधीर कुमार नायक, तहसीलदार अनुपमा मुर्मु, आपातकालीन अधिकारी प्रमुख जोगदे विभिन्न प्रकार अभियोगर शुणाणी करिथिले। ढेंकानाळ जिला सदर ब्लॉक अंतर्गत तरभा ग्रामर धरणीधर बेहरा जिलापाल श्रीजुक्त सरोज कुमार सेठीको एक दरखास्त माध्यमरे सहायता पाई आवेदन करिछंती। सूचना मुताबक दीर्घ 5 वर्ष हेला श्री बेहरा पारालीसीस रोगरे आक्रांत होइछंती। एहा जोगु तांकर दुईटी जाक गोड़ अचल अवस्थारे रहिअछि। तांकर आरोग्य पई से मुख्यमंत्रीको रिलीफ पांठिरु आर्थिक सहायता प्रदान करागले से तांकर रोगर चिकित्सा करिपारिबे बोली दरखास्त माध्यमरे जिलापालंकु निवेदन करिछंती। फलीबंध 5 वर्ष हेला पहिली जमीबाड़ी सब बिक्री करदेली, भल हेपारु नहीं, गोड़ दिदा अंटाठू चालू नहीं, आज 6 वर्ष हेला पड़ी आज्ञा, झाड़ा झपड़ जीवा भी बहुत कदर्ज हो, परिश्रा बंद हो जाऊँगी, परिश्रा नड़ी लगे आज्ञा से मासु 2000 टंका नौ दूर बाट सारे कौन कर सारे चलुची आत मंदिर मन दौड़ी लगे कौन कलेक्टर
सरपंच भत्ता कर आखिरी आज शुणे गोड़ पिटा चलु नहीं सर पता बंद हो झाड़ा बंद होने क्या गाड़ी मुझे दि आए घर पुह जोड़ी को मदुआ पचारे नहीं खाई बुलूँगी कौन से तो मरीज कौन कर ढेंकानाल सदर निर्वाचन मंडली तरफ़ अग्निपथ निजुक्ति प्रतिवादरे जिला सभापति सरोज पट्टनायक नेतृत्व में जिलापाल कार्यालय सम्मुखें धारणा और प्रतिवाद सभा अनुष्ठित होई सदर निर्वाचन मंडली बहु नेतृत्व और कर्मी जोगदे केन्द्र सरकार अग्निपथ निजुक्ति योजना को विरोध कर वक्तव्य प्रदान करते केन्द्र सरकार युवक मान प्रतारणा करोजना कार्यकारी करने को यह योजना अनुसार युवक माने सैन्य बाहिनी रे 4 वर्ष चाकरी करी परवर्ती समय रे बेकार होई गोड़ी श्रमिक भली कार्य करने को बाध्य हेबे बोली अभियोग करा जाय छी। वर्तमान सरकार पूर्व सैनिक मान को थैथान न करिबा स्थले एही अग्निवीर मान को किभली थैथान करिवे ता प्रश्नवाची सृष्टि होई छी। पूर्व सैनिक मान को देथिबा प्रतिश्रुति दे 1 रैंक 1 पेंशन पूर्ण न करी नकारी मिथ्या प्रतिश्रुति युवक मान विभ्रांत करपथकामी करने को चेष्टा करता दि जाएगी तेणु सरकार जदि यह योजना को प्रत्याहार न करती तेज आगामी दिन आंदोलन तीव्रतर करने मत प्रकाश पाई सर्वशेष छात्र कांग्रेस सभापति शुभम दास धन्यवाद दे सभा सांग कर ढेंकानाल जिला सदर ब्लॉक अंतर्गत तरभा ग्रामर उदय स्वाई पिता कैलाश और बुबु बेहरा बिकी बेहरा पिता कैलाश सरकारी खाता नंबर 809 प्लॉट नंबर 5144 खाता नंबर 810 प्लॉट 4975 और 5152 को जबरदखल कर पाख पड़ोसी मानक हैरान करुवा अभियोग अभियोगकारी कहवा अनुजाई से ही सरकारी जमी एक दांड रास्ता सेथिरे साही लोक चला रास्ता सहित गाई गोरु मेंढा और छेली प्रभृति जीवा आसवा करती स्थान उत्तर दिगरे एक पानी महारा जाई जो रास्ता दे साही रो सबु पानी निष्कासित होता है। जमी को जबरदखल कर उदय स्वाई और बिबु बेहरा और बिकी बेहरा माटी पकई फल मझीरे कृत्रिम ह्रद सृष्टि यह समस्या संपर्क में दरखास्त मध्यम रंजन बारिक कालु स्वाई वेणुधर स्वाई प्रकाश बारिक भास्कर बारिक और प्रदीप बारिक प्रमुख जिलापा जनई संजय कुमार स्वाई घर तरवा आम गोटे साई पूरा चलुल गोटे कूर बर्तमान वर्षा पा होगा द्वारा से कूर पा पशु चारज लोक से जगह दंडा रास्ता को बंद कर गवर्नमेंट पा जो आगुरी जाऊला पा बंद करदे बंद करने द्वारा आम सरपंच को तरवा सरपंच को आप्लिकेसन देखिए जनईलु सरपंच महोदय कहले जे आमर मुटा पब्लिक जगह जेहेतु यहाँ पब्लिक लोकंर तेणुक मुझे कहबी से खराब हे आम तापर भी थाना रे गोटे आप्लिकेसन देलु थाना बाला जाकि इनक्वारी करते थाना बाला भी आमको कहले आम यहाँ देखू तुम यहाँ तहसिलदार को कहीकि डिमार्केसन कर कि ना जो देखा करा कथा देखा कर थाना बाला जहाँ जाम कथा अनुसार जाकि इनक्वारी कर बर्तमान गोटे साई पूरा आमर से जो कूर पा पशिक जमुच गोटे साई लोक पूरा मानने खाई पा ना पा पा अचल रोच तेणुक घरे पा पशुच्छे से आम आस कलेक्टर को देखा कले सी तार जहाँ बाट करेंगे से दंडाटा आमर जमी फिटिया कथा पा रास्ताटा से खोल ये कर घर हूँ तरवा साई हूँ स्वयं सही मो ना वेणुधर स्वई आजा आम वार्ड नंबर वार्ड 2 वार्ड नंबर बो आज्ञा गाई गोरु आम चलिया भारी असुविधा एपटे भी छेली मेढा भी गाई गोरु भी जापार ना दर हो मशा डाउंस लोक भारी हईरा होणु आम आस आई
ପାଣି ଆଗରୁ ଯାଉଥିଲା ଆଗେ ଆମେ ତାଙ୍କୁ ଆପୋଜିଟ୍ ଭାବରେ ଯାଇକି ଥାନାରେ ଜଣେଇଲୁ ଯେ ଆଜ୍ଞା କ'ଣ ଏହାର ରିକ୍ସ ନିଅନ୍ତୁ ସେ ଆମକୁ ବତେଇଲେ ଯେ ସେ କହିଲେ ଯାହା ତୁମେ କଲେକ୍ଟରଙ୍କ କତିକି ତହସିଲଦାରଙ୍କୁ ଡକେଇକି ଆଣିକି ତୁମ ଜାଗା କେଉଁଠି ଅଛି ବାହାର କରିବ ତେଣୁ ଆଜ୍ଞା ସେଇଠି ଆଇନ ଆଶ୍ରୟରେ ଆସିଛୁ ଚଳିବାକୁ ଭାରି ହଇରାଣ ହେଉଛୁ ପାଣିଟା ଚାଲି ଯାଉଥିଲା ଆଉ ତିନି ଜଣ ମଣିଷ ଜେଗା କିଣି ପାଣିଟା ଅଟକେଇ କିଣି ରଖିଲେ ଗୋଟେ କୂଅ ପାଣି ଆମେ ପାଣିଟା ଖାଉଥିଲୁ ପାଣିଟା ଅଚଳ ହୋଇ ରହିଲା ଆମେ ଚଳିବାକୁ ଭାରି ଅସୁବିଧା ଆଉ ତରବା ଅମ୍ବୁତି ବାରିକି ଆମେ ଜଣେଇ ଆଇଛୁ ସାରଙ୍କ କତିକି ଅଚଳ ଆମେ ହେଇ ରହିଲୁ ଆମ ସେଇ ପାଣିଟା ରହିବାରୁ ଆମେ ସବୁ ଅସୁବିଧା ହେଲା ଘରେ ପାଣି ପଶିଲା ଆମେ ସେଇଠି କାରଣ ସାରଙ୍କୁ ଆସି ଜଣେଇଲୁ ଆଉ ସେଇଟା ଆମେ ଅସୁବିଧା ହେଲା ସାରେ ପାଣି ଖାଉଥିଲୁ କୂଅରୁ ସେଇ ପାଣିଟା ଅଚଳ ହେଇ ରହିଲା ତିନି ଜଣ ସେ ଜେଗା କିଣି ତାକୁ ପାଣି ବନ୍ଧେଇ ବୁନ୍ଧା ଦେଇ ରଖିଦେଲେ ପାଣିଟା ଚାଲି ଯାଉଥିଲା ଆମେ ସାର କ'ଣ ସେଇ କାରଣ କେମିତି ଆମେ ଚଳିବୁ ସେଇ ବାଟୁଟା ଜଣେଇବୁ ବୋଲି ସାରେ ଆଇଛୁ ତରଭା ଆମ୍ଭୁତି ବାରି ଆଉ କୂଅରେ ପାଣିରେ ପଶିଲା ଆମେ ଖାଇପାଇଲୁନି ପିଇ ପାଇଲୁନି ଆମେ ଚଳି ପାଇଲୁନି ପାଣି ଯାଉନି ବନ୍ଧେଇ କିଣି ପାଣିଟା ରହିଲା ଘରେ ପଶିଲା ପାଣି ଅସୁବିଧା ହେଲା ସାର ବାଟ ମାରିମୁରା ଦେଇଛିନି ଆଉ ଅସୁବିଧା ହେଲା ଆମେ କେମିତି ଚଳିବୁ ଆମ ଘରେ ସାର ପାଣି ପଶିଲୁ